تجلى، تعالى، تعالى إلينا، فنحن انتظار وتوق إليك، ليطلع لنا الفجر بين يديك، وينهمر النور منه علينا. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܥܠ ܐܪܥܐ ܫܠܡܐ، ܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢܐ ܠܥܠܡܝܢ. ܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܢܬ ܐܒܘܢ ܕܒܫܡܝܐ. ܕܡܠܝܢܝ ܫܡܝܐ ܘܐܪܥܐ ܪܒܘܢ ܫܘܒܚܐ، ܚܝܠ ܘܐܢܫܐ ܕܐܠܟ ܩܕܝܫ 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 ܐܢܬ. ܐܒܘܢ ܕܒܫܡܝܐ ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ ܟܐܢ ܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܣܢܝܩܢ ܠܝܘܡ، ܘܫܒܘܩ ܠܢ ܚܘܒܝܢ ܘܚܛܗܝܢ ܟܐܢ ܕܐܚܢܢ ܫܒܘܩ ܠܢ ܚܝܒܝܢ. ܠܐ ܬܥܠܢ ܠܢܣܝܘܢܐ ܐܠܐ ܦܨܚ ܡܢ ܒܝܫܐ ܡܛܠ ܕܝܠܟ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܘܥܠܡ ܡܢ ܥܠܡ ܐܡܝܢ ܘܐܡܝܢ. ܐܒܘܢ ܕܒܫܡܝܐ ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܢܬ ܐܒܘܢ ܕܒܫܡܝܐ. ܕܡܠܝܢܝ ܫܡܝܐ ܘܐܪܥܐ ܪܒܘܢ ܫܘܒܚܐ، ܚܝܠ ܘܐܢܫܐ ܕܐܠܟ ܩܕܝܫ ܩܕܝܫ ܐܢܬ. ܨܠܝ ܣܠܡܐ. ܕܝܡܐ ܠܐܠܗܘܬܐ ܬܫܒܚܬܐ ܪܘܚܢܝܬܐ، ܢܣܒܘܬ ܠܡܪܘܬܐ ܒܣܓܕܬܐ ܐܪܥܢܝܬܐ. ܘܢܫܒܚ ܠܟܝܢܐ ܟܢܝܙܐ، ܡܚܫܘܬܐ ܕܟܝܬܐ ܘܬܪܥܝܬܐ ܘܩܕܝܫܬܐ ܘܕܠܐ ܒܛܘܫܬܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܠܚܝܝܐ ܬܫܒܚܬܐ ܐܠܗܐ ܒܨܗܝܘܢ. ܗܠܠܘܝܐ. ܠܚܝܝܐ ܬܫܒܚܬܐ ܐܠܗܐ ܒܨܗܝܘܢ. ܘܠܚܡܐ ܕܒܪܢܐ ܕܪܙܐ. ܡܠܟܘܬܐ ܡܕܒܪܐ ܕܒܪܥܐ. ܢܘܕܘ ܠܟ ܥܡܝ ܐܠܗܐ. ܢܘܕܘ ܠܟ ܥܡܝ ܟܠܗܘܢ. ܐܝ ܒܚܦܝܪ̈ܐ. ܒܪܟܢ ܐܠܗܐ ܐܠܗܢ، ܘܡܒܪܟܢ ܐܠܗܐ. ܡܠܚܠܘܢ ܡܢܝ ܟܠܗܘܢ ܥܒܪ̈ܐ ܕܐܪܥܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ. ܐܡܝܢ ܘܐܡܝܢ. ܗܠܠܘܝܐ، ܗܠܠܘܝܐ. ܨܠܝ ܫܠܡܐ ܥܡܢ. ܠܫܡܐ ܪܒܐ ܘܕܚܝܠܐ ܘܩܕܝܫܐ ܡܪܝ ܚܛܘܬܐ ܠܐܠܗܐ ܡܕܪܟܢܐ ܕܬܠܝܬܝܘܬܟ ܡܫܒܚܬܐ، ܘܠܛܝܒܘܬܟ ܕܠܘܬ ܓܢܣܐ ܚܝܐ ܗܘܝܢܐ. ܚܝܐ ܗܘܝܢܐ. ܘܫܒܚܘ ܠܥܕܬ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܚܒܝ ܡܫܟܢܝ ܡܪܝܐ ܚܝܠܬܢܐ ܫܪܚܩ ܕܠܐ ܫܠܘܐ ܒܥܕܬܐ ܡܚܠܠܬܐ، ܡܠܐ ܠܟܠ ܥܘܕܪ̈ܢܐ ܘܟܠ ܛܒ̈ܐ، ܕܐܢܬܘܢ ܡܪܐ ܘܒܪܘܝܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕܝܫܐ ܡܢ ܥܠܡ ܘܚܡܠ ܥܠܡ، ܐܡܝܢ ܘܐܡܝܢ. ܠܟܘ ܡܪܐ ܕܟܠܐ ܡܘܕܝܢܢ، ܘܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܢܚܡܢܐ ܕܦܓܪ̈ܐ، ܘܐܢܬ ܦܪܘܩܐ ܕܢܦܫܬܝܢ. ܨܠܝ ܫܠܡܐ ܥܡܢ. ܫܪܝܪܐ ܐܝܬ ܢܚܡܢܐ ܕܦܓܪ̈ܝܢ ܘܐܢܬ ܦܪܘܩܐ ܛܒܐ ܕܢܦܫܬܢ، ܘܡܢܛܪܢܐ ܐܡܝܢܐ ܕܚܝ̈ܢ، ܠܟ ܡܪܝ ܚܝܘܝܢܢ. ܚܝܘܝܢܢ. ܢܣܓܕ ܘܢܫܒܚ ܟܠ ܥܕܢܐ ܠܡܪܐ ܕܟܠ ܠܥܠܡܝܢ. ܐܡܝܢ. ܕܐܢ ܗܘܐ ܓܢܒܪܘܬܟ ܟܣܒܐ ܦܪܘܩܢ ܠܬܫܒܘܚܬܢ، ܘܠܪܒܘܬܟ ܠܬܠܬܐ ܡܢ ܬܠܡܝ̈ܕܐ، ܘܐܣܩ ܥܡܗ ܠܛܘܪܬܘܢ، ܘܐܫܬܚܠܩ ܕܡܥܝܢܝܗܝ ܢܘܗܪܐ ܕܒܝܬܐ ܕܒܝܬܗ، ܝܘܡ ܕܝܢܐ ܠܐܡܕܢ ܒܪܝܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܛܘܪܐ ܕܥܒܪ ܗܘܝ ܡܚܝܢܐ، ܫܘܒܚܐ ܕܪܒܘܬܗ، ܘܚܘܪ ܢܚܬܘ ܡܢ ܙܝܘܐ، ܗܕܡܐ ܘܕܘܪܐ ܡܠܬܐ، ܦܪܨܘܦܐ ܢܗܪ ܐܝܟ ܫܡܫܐ، ܐܘ ܐܙܪܩ ܡܢ ܪܘܡܐ، ܗܢܘ ܒܚܒܝ ܘܠܫܡܐ. ܨܠܝ ܫܠܡܐ ܥܡܢ. ܠܡܪܚܡܢܘܬܟ ܡܪܢ ܘܐܠܗܐ، ܠܒܛܝܠܘܬܐ ܕܨܒܝܢܟ ܕܥܠܝܢ ܚܝܘܝܢܢ. ܚܝܘܝܢܢ. ܢܣܓܕ ܘܢܫܒܚ ܟܠ ܥܕܢܐ ܠܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܪܝܐ ܩܪܝܬܐ ܚܬܢܝ، ܨܘܬ ܡܠܝ ܘܩܒܠ ܨܠܘܬ. ܡܪܝܐ ܩܪܝܬܐ ܚܬܢܝ، ܨܘܬ ܡܠܝ ܘܩܒܠ ܨܠܘܬ. ܩܘܪܒܢܐ ܕܝܕܗ ܩܘܪܒܢܐ ܕܪܡܫܐ، ܐܝܟ ܕܡܪܝܐ ܢܛܘܪ ܠܦܘܡ ܢܛܘܪ ܠܣܦܘܐ، ܕܢܣܛܝܠܗ ܡܢ ܡܠܬܐ ܒܝܫܬܐ، ܘܥܒܝܕܐ ܥܒܕܐ ܕܥܘܠܐ، ܥܡ ܓܒܪ̈ܐ ܪ̈ܫܝܥܐ ܐܠܗܝ̈ܐ ܕܡܠܐ ܥܡܗܘܢ، ܢܠܦܢ ܙܕܝܩܐ ܘܢܟܣܢ، ܡܫܚܐ ܕܪܫܝܥܐ ܪܫ ܠܐ ܢܕܗܢ، ܡܛܠ ܕܨܠܘܬ ܥܠ ܒܝܫܐ ܕܗܘܢ، ܒܐܝܕܐ ܚܝܦܐ ܕܝܢܝܗܘܢ، ܘܫܡܥ ܡܠܝ ܘܒܣܝܡܐ، ܐܝܟ ܣܟܬܐ ܨܪܝܐ ܐܪܥܐ. ܕܒܕܪ ܓܪ̈ܡܐ ܝܘܢܐ ܠܦܘܡܐ ܕܫܝܘܠ. ܐܢ ܢܒܝܘ̈ܬܟ ܡܪܝܐ ܐܪܝܡܐ ܕܥܝܢܐ. ܡܠܟܐ ܕܬܟܠܬ ܠܐ ܬܫܕܪ ܢܦܫ. ܢܛܪܢ ܡܢ ܐܝܕܐ ܫܒܪܢܐ. ܕܐܢܬ ܡܪܝ ܠܦܚܐ. ܢܦܠܢ ܥܘܠܐ ܐܬܐ ܒܡܨܝܕܬܘܢ. ܠܡܐ ܕܒܪܢܐ. ܐܠ ܡܪܝܐ ܩܪܝܬ، ܐܠ ܡܪܝܐ ܐܬܟܫܦܝ. ܘܪܡܝܬ ܚܕܐ ܡܘܬܟ ܘܨܢܐ ܘܕܡܘ ܚܘܝ. ܟܬ ܛܠܒܬ ܪܘܚܐ ܕܝܕܐ ܕܫܒܝܠܐ. ܚܕ ܠܚܕ ܡܪܝ ܠܦܚܐ. ܐܢܬ ܝܡܝܢܐ ܘܙܘܠܐ ܕܪܚܡ ܠܝ. ܘܡܢ ܒܝܬ ܡܪܝ ܩܒܠܬ ܥܢܐ. ܘܪܥܝܬ ܠܘܬܟ ܡܪܝܐ ܘܐܡܪܬ. ܕܐܢܬ ܨܗܘܢܐ ܕܒܪܥܐ ܕܚܝ̈ܐ. ܨܘܬ ܠܡܪܘܟ ܡܛܠ ܕܐܢܬ ܡܟܝܟ ܛܒ. ܒܨܝ ܡܢ ܪܕܘܦܐ ܡܛܠ ܕܚܫܡܐ. ܐܦܬ ܢܦܫ ܡܢ ܒܝܬ ܚܘܫܝܕܐ ܘܕܝܠܗ ܫܡܐ. ܢܝܣܐ ܟܠ ܙܕܝܩ̈ܐ ܟܕ ܦܪܥܐ. ܫܪܓܝ ܡܠܬܐ ܠܪܓܠܝ ܢܘܪܐ ܠܫܒܝܠܝ. ܐܝܡܢ ܕܫܪܒܬ ܕܝܢܐ ܙܕܝܩܘܬܐ. ܕܡܟܝܟ ܪܘܡܝ ܕܡܪܝܐ ܐܚܢܢ ܡܠܬܐ. ܠܐ ܦܘܨܝ ܡܪܝܐ ܡܢ ܕܝܢܐ ܟܠܦܐ. ܢܦܫ ܒܐܝܕܗ ܟܘܦ ܚܘܠܫܒܢ ܢܡܘܣܟ ܠܐ ܛܥܝܬ. ܣܡܠܝ ܚܛܝ̈ܐ ܦܚܐ ܡܢ ܦܘܩܕܢ̈ܐ ܟܢܘܣܝ. ܝܕܥ ܣܗܕܘܬܟ ܠܥܠܡ ܡܛܠ ܕܘܣܐ ܡܕܠܝ. ܐܦܢ ܠܝ ܒܕܥܒܕ ܦܘܩܕܢܐ ܠܥܠܡ ܒܫܪܪܐ. ܠܡܪܝܐ ܟܠܟܘܢ ܥܡ̈ܡܐ. ܫܒܚܝ ܟܠ ܢܡܘ̈ܬܐ. ܡܛܘ ܠܫܢ̈ܬܐ ܠܛܝܒܘܬܗ. ܫܪܝܪܐ ܕܡܪܝܐ ܘܠܥܠܡ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܠܥܠܡ ܘܥܕܡ ܠܥܠܡ، ܐܡܝܢ ܘܐܡܝܢ. ܡܪܝܐ ܬܠܝܬܝܘܬܐ ܚܕ، ܬܢܝܢ، ܣܘܩ ܡܠܝ ܘܩܒܠ ܣܛܘܝܘ. ܨܠܝ ܫܠܡܐ. ܡܪܢ ܘܐܠܗܐ، ܨܠܘܬܐ ܕܥܒܕܟ ܒܚܢܢܐ ܘܩܒܠ ܒܥܘܬܐ ܕܣܓܘܕܟ ܒܡܪܚܡܢܘܬܐ. ܚܘܢ ܠܚܛܝܘܬܢ ܒܛܝܒܘܬܟ ܘܒܪ̈ܚܡܝܟ ܐܣܝܐ ܦܓܪܝܢ ܣܒܪܐ ܛܒܐ ܕܢܦܫܬܢ ܒܟܠ ܥܕܢ. ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܬܘ ܥܙܐ ܘܥܒܕܐ ܘܕܐܠܗܐ ܡܫܝܚܐ، ܒܚܘܒܐ ܣܒܪܢܝ ܠܛܘܦܣܐ ܕܡܝܬܝܬܐ ܕܡܠܟܘܬܐ، ܪ̈ܚܡܐ ܘܕܪܘܐ ܠܣܒܪܬܐ ܕܒܪܝܐ، ܪ̈ܚܡܐ ܥܡ ܟܐܦܐ. ܐܣܩ ܐܢ ܠܛܘܪܬܐ ܘܪܒܬ ܠܢܘܪܐ ܥܙܝܙܐ، ܐܘܕܥ ܗܟ ܥܬܝܕ ܢܐܬܐ ܝܘܡܐ ܪܒܐ ܕܩܝܡܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܗܢܘܢ ܕܫܬܐ ܘܡܚܙܬܐ ܕܢܘܚܐ ܡܢ ܩܕܝܘ ܐܪܫܬܐ ܘܝܩܪ ܒܪܘܩܐ ܒܚܙܘܐ ܫܒܝܚܐ ܩܪܝܢܐ. ܐܒ ܥܡ ܡܘܫܒܢܝ ܐܫܢܝ ܡܠܠ ܒܚܘܒܐ، ܥܒܕܐ ܕܐܝܬܐ ܘܒܫܪܪܐ، ܡܪܐ ܕܡܝ̈ܬܐ ܘܕܚܝ̈ܐ. ܫܦܝܪ ܟܠܢ ܒܚܕܘܬܐ ܘܦܨܝܚܘܬܐ ܢܒܥܐ ܘܢܐܡܪ: ܡܪܢ ܐܬܪܚܡ ܥܠܝܢ. ܡܪܢ ܐܬܪܚܡ ܥܠܝܢ. ܐܒܐ ܕܪ̈ܚܡܐ ܘܐܠܗܐ ܕܟܠ ܒܥܘܝܐ، ܒܥܝܢܢ ܡܢܢ. ܡܪܢ ܐܬܪܚܡ ܥܠܝܢ. ܦܪܘܩܢ ܘܝܨܝܦܬܢ ܘܦܪܣܢ ܕܟܠ، ܒܥܝܢܢ ܡܢܢ. ܡܪܢ ܐܬܪܚܡ ܥܠܝܢ. ܥܠ ܫܝܢܐ ܘܝܘܬܐ ܘܩܝܘܡܐ ܕܟܠܗ ܥܠܡܐ، ܘܕܟܠܗܝ ܥܕܬܐ، ܒܥܝܢܢ ܡܢܢ. ܡܪܢ ܐܬܪܚܡ ܥܠܝܢ. ܥܠ ܐܬܪܢ ܘܥܠ ܟܠ ܐܬܪ̈ܘܬܐ، ܘܥܠ ܐܠܝ ܕܡܗܝܡܢܘܬܐ ܥܡܪܝܢ ܒܗܘܢ، ܒܥܝܢܢ ܡܢܢ. ܡܪܢ ܐܬܪܚܡ ܥܠܝܢ. ܥܠ ܡܘܙܓܐ ܕܐܪ ܘܟܗܢܘܬܐ ܕܫܒܬܐ ܘܥܠܬܐ ܕܦܐܪܐ، ܘܥܠ ܬܘܩܢܐ ܕܟܠܗ ܥܠܡܐ، ܒܥܝܢܢ ܡܢܢ. ܡܪܢ ܐܬܪܚܡ ܥܠܝܢ. ܥܠ ܚܘܠܡܢܐ ܕܐܒܗܝܢ ܩܕܝܫ̈ܐ، ܡܪܝ ܦܪܢܣܝܣܟܘ ܡܪܐ ܪܒܐ ܦܦܐ ܕܪܘܡܐ، ܘܡܪܝ ܠܘܝܣ ܩܬܘܠܝܩܝ ܦܛܪܝܪܟܝܣ، ܘܡܪܝ ܦܪܢܣܝܣ ܐܦܣܩܘܦܐ ܕܡܪܥܝܬܢ، ܘܥܠ ܟܠܗܘܢ ܒܢܝ̈ ܬܫܡܫܬܗܘܢ، ܒܥܝܢܢ ܡܢܢ. ܡܪܢ ܐܬܪܚܡ ܥܠܝܢ. ܥܠ ܡܠܟ̈ܐ ܝܚܝܕܝ̈ܐ، ܫܘܠܛܢܐ ܕܥܠܡܐ ܗܢܐ، ܒܥܝܢܢ ܡܢܢ. ܡܪܢ ܐܬܪܚܡ ܥܠܝܢ. ܐܠܗܐ ܡܪܚܡܢܐ، ܗܘ ܕܒܪ̈ܚܡܐ ܡܬܒܪ ܡܫܡܫܢ̈ܐ ܐܪܬܕܘܟܣ̈ܐ، ܘܥܠ ܟܠ ܗܢܚܘܬܢ ܕܡܫܝܚܐ ܒܥܝܢܢ ܡܢܟ. ܡܪܢ ܐܬܪܚܡ ܥܠܝ. ܗܘܝܬ ܥܬܝܪܐ ܒܪ̈ܚܡܐ ܘܫܒܥ ܒܚܢܢܐ، ܒܥܝܢܢ ܡܢܟ. ܡܪܢ ܐܬܪܚܡ ܥܠܝܢ. ܗܘܝܬ ܡܢܩܕܡ ܥܠ ܡܝܬ̈ܐ، ܘܠܣܪܕܪ̈ܢ ܩܝܡܝ ܫܘܠܛܢܐ، ܒܥܝܢܢ ܡܢܟ. ܡܪܢ ܐܬܪܚܡ ܥܠܝܢ. ܗܘܝܬ ܠܒܨܘܬ ܡܝܘܬܐ ܕܚܛܝ̈ܐ، ܐܠܐ ܢܬܒܘܢ ܡܢ ܥܘܠ ܢܚܐ، ܒܥܝܢܢ ܡܢܟ. ܡܪܢ ܐܬܪܚܡ ܥܠܝܢ. ܗܘ ܒܫܡܝܐ. ܗܘ ܕܫܡܝܐ ܡܬܫܒܚ ܘܒܐܪܥܐ ܡܣܬܓܕ، ܒܥܝܢܢ ܡܢܟ. ܡܪܢ ܐܬܪܚܡ ܥܠܝܢ. ܗܘ ܕܒܝܠܘܕܐ ܕܨܠܝܒܐ ܩܕܝܫܐ، ܚܕܐ ܠܐܪܥܐ ܘܡܬܦܨܚ ܠܫܡܝܐ، ܒܥܝܢܢ ܡܢܟ. ܡܪܢ ܐܬܪܚܡ ܥܠܝܢ. ܦܪܘܩ ܠܟܠܗܘܢ ܡܫܝܚܐ ܡܪܢ ܒܛܝܒܘܬܟ، ܘܣܓܝ ܥܢ ܡܚܫܢܟ ܘܫܠܡܟ ܘܐܬܪܚܡ ܥܠܝܢ. ܡܪܢ ܐܬܪܚܡ ܥܠܝܢ. ܒܪܢܫܘܬܢ ܘܬܚܕܬܐ، ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܢܒܥܝܢ. ܠܟ ܡܪܝܐ ܐܠܗܐ، ܠܟ ܡܪܝܐ ܐܠܗܐ ܚܝܠܬܐ، ܡܓܠܝܢ ܦܓܪܢ ܢܦܫܬܢ ܡܢܟ ܡܪܢ ܘܐܠܗܢ، ܫܠܝ ܠܢ ܫܘܒܩܢܐ ܕܚܒܝܢ ܕܚܛܝܢ. ܐܠܢ ܛܝܒܘܬܐ ܘܪ̈ܚܡܐ، ܐܕܡ ܥܕܡ ܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܠܟܘܢ ܫܒܚ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܘܐܬܪܚܡ ܥܠܝܢ. ܡܢ ܥܠܡ ܘܥܕܡ، ܡܢ ܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܘܐܬܪܚܡ ܥܠܝܢ. ܨܠܝ ܫܠܡܐ. ܡܫܝܚܐ ܙܗܐ ܬܫܡܫܬܐ ܡܠܟܘܬܐ ܕܫܡܝܐ، ܚܫܢ ܡܢ ܢܦܫܬܢ ܠܥܕܐ ܗܝܡܢܘܬܐ ܓܡܝܪܬܐ ܕܬܠܝܬܝܘܬܟ ܡܫܒܚܬܐ، ܟܠܢ ܒܚܕܘܝܘܬܐ ܕܚܘܒܐ، ܢܫܠܐ ܢܣܩ ܠܟ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܣܩܬܐ ܒܟܠ ܥܕܢ ܡܪܐ ܕܟܠ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܪܝܐ ܐܠܗܐ ܕܦܘܪܩܢ، ܡܪܝܐ ܟܣܘܝ ܚܘܒܐ ܕܬܗܘܝ، ܡܠܟܘܬܐ ܘܫܘܒܚܐ ܪܒܐ ܕܡܐܬܝܬܐ. ܫܡܥܘܢ ܘܠܝܥܩܘܒ ܘܠܝܘܚܢܢ ܫܠܝܚ̈ܐ ܕܗܘܝܐ، ܐܣܩ ܥܡܟ ܛܘܪܐ ܕܬܒܘܪ، ܘܢܗܪ ܐܦܟ ܡܥܒܪ ܢܩܒܬܝ. ܙܝܘܐ ܕܪܘܫܡܐ ܡܥܝܢ ܚܝ̈ܐ، ܐܙܥܬ ܚܘܫ ܫܪܪܘܬܐ ܘܫܘܕܐ ܫܘܠܛܢܐ. ܐܠܐ ܒܗܒܐ ܬܫܒܘܚܬܐ ܐܫܘܐ ܠܟܠܢ ܢܬܒܣܡ. ܢܥܕܐ ܘܢܛܘܣ ܒܟ ܟܕ ܦܪܘܣ ܩܠܢ. ܠܐ ܡܕܒܪܢܘܬܟ ܡܪܐ ܕܡܝܬܐ، ܠܐ ܡܬܡܠܢܝܬܐ ܘܪ̈ܚܡܐ ܘܚܢܢܐ، ܢܣܬܥܪܬ ܩܡ ܪܓܫܬܐ ܡܠܝܐ ܕܚܘܕܬܐ ܘܠܦܘܪܩܢܐ ܕܟܝܢܢ ܚܠܫܐ. ܒܪܫܝܬܐ ܡܢܗ ܡܣܩܝܢܐ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܩܬܐ ܒܚܠܬܐ ܕܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܛܘܒܐ ܠܥܡܐ ܕܝܕܥ ܬܫܒܚܬܟ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܛܘܒܐ ܠܥܡܐ ܕܝܕܥ ܬܫܒܚܬܟ، ܡܪܝܐ ܒܢܘܪܐ ܕܒܩ ܠܟܠ، ܘܫܡܟ ܕܘܣ ܟܠ ܝܘܡ، ܘܙܕܝܩܘܬܟ ܢܬܪܝܡܘܢ. ܒܟܠ ܬܫܒܘܚܬܟ ܚܫܢܢ ܐܢܬܘ. ܘܨܒܝܢܟ ܬܪܝܢ ܩܪܢܐ. ܢܛܪ ܡܪܝܐ ܬܘܟܠܢܐ. ܩܕܝܫܐ ܕܝܣܪܝܠ ܡܠܟܐ. ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ. ܐܡܝܢ ܘܐܡܝܢ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܡܬܝ. ܫܘܒܚܐ ܠܡܫܝܚܐ ܡܪܢ ܝܫܘܥ. ܦܪܫܬܐ ܝܡܬܐ ܫܩܠ ܠܗ ܝܫܘܥ ܠܟܐܦܐ ܘܠܝܥܩܘܒ ܘܠܝܘܚܢܢ ܐܚܘܢܗ، ܩܡ ܡܣܩ ܠܗ ܠܛܘܪܐ ܥܠܝܐ ܒܠܚܘܕܝܗܝ ܘܦܝܫ ܠܗ ܓܠܝܐ ܩܡܝܗܝ ܝܫܘܥ، ܘܒܗܝܪܐ ܦܬܗ ܡܐܟ ܫܡܫܐ، ܘܚܘܪ̈ܝܗ ܓܠܗ ܡܐܟ ܒܗܪܐ. ܘܦܝܫ ܠܗ ܚܙܝܐ ܛܠܝܗܝ ܡܘܫܐ ܘܐܠܝܐ ܟܕ ܐܢܝ ܡܚܟܘܝܐ ܥܡܗ. ܓܘܘܒ ܠܗ ܟܐܦܐ ܘܐܡܝܪܗ ܬܐ ܝܫܘܥ: ܐܘܣܬܕܝ، ܪܢܕܐ ܝܠܗ ܛܠܢ ܕܗܘܚ ܐܟܐ، ܘܐܢ ܒܥܝܬ ܒܬ ܕܪܚ ܐܟܐ ܬܠܬ ܩܘܦܪ̈ܢܝܬܐ، ܚܕܐ ܛܠܘܟ ܘܚܕܐ ܬܐ ܡܘܫܐ ܘܚܕܐ ܬܐ ܐܠܝܐ. ܟܕ ܗܘ ܒܥܕ ܡܚܟܘܝܐ، ܚܕܐ ܥܢܢܐ ܒܗܘܪܬܐ ܟܡ ܟܣܝܐ ܠܗ، ܘܚܕ ܩܠܐ ܡܢ ܥܢܢܐ ܟܐܡܪ: ܐܕܝ ܝܠܗ ܒܪܘܢܝ ܥܙܝܙܐ ܕܒܓܘܗ ܥܓܒ ܠܝ، ܐܠܗ ܫܡܥܘܢ. ܟܕ ܫܡܥ ܠܗ ܬܠܡܝ̈ܕܐ ܢܦܠ ܠܗ ܠܬܦܬܘܬܝܗܝ ܘܙܕܥ ܠܗ ܟܒܝܪܐ، ܘܩܪܘܒ ܠܗ ܠܓܒܗ ܝܫܘܥ، ܟܡ ܡܩܡ ܠܗ ܐܡܝܪܗ: ܩܘܡܘܢ، ܠܐ ܙܕܘܥܬܘܢ. ܡܘܪܡ ܠܗ ܥܝܢܝܗܝ ܘܐܢܫܐ ܠܐ ܚܙܐ ܠܗ ܐܠܐ ܠܝܫܘܥ ܒܠܚܘܕܗ. ܟܕ ܐܢܝ ܒܢܚܬܐ ܡܢ ܛܘܪܐ، ܟܡ ܡܘܨܐ ܠܗܝ ܝܫܘܥ ܐܡܝܪܗ ܛܠܝܗܝ: ܠܐ ܐܡܪܘܬܘܢ ܬܐ ܐܢܫܐ ܐܕܝ ܚܙܘܐ، ܗܠ ܕܩܐܡ ܒܪ ܕܐܢܫܐ ܡܢ ܒܝܢ ܕܡܝ̈ܬܐ. The Holy Gospel of our Lord Jesus Christ according to Saint Matthew. Glory to Christ our Lord. And after 6 days, Jesus took with him Peter and James and John his brother, and lead them up a high mountain apart, and he was transfigured before them. And his face shined like the sun, and his garment became white as light. And behold, there appeared to them Moses and Elijah, talking with him. And Peter said to Jesus, "Lord, it is well that we are here. If you wish, I will make three booths here, one for you and one for Moses and one for Elijah." He was still speaking when, lo, a bright cloud overshadowed them, and a voice from the cloud said, "This is my beloved Son, with whom I am well pleased." ܘܫܘܒܚܐ ܠܐܠܗܐ ܕܝܡܘܬܐ. ܫܘܒܚܐ ܠܡܫܝܚܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܥܐܕܐ ܕܓܠܝܢܐ ܘܛܘܪܐ ܕܬܒܘܪ. ܬܕ ܦܗܡܚ ܐܕܝ ܥܐܕܐ ܘܥܝܫܚ ܠܗ ܓܘ ܚܝ̈ܐ ܕܝܢ، ܒܩܪܚ ܚܕܟܡܐ ܒܩܪܝܬܐ، ܡܐ ܝܠܗ ܥܐܕܐ ܕܓܠܝܢܐ، ܘܕܐܟܝ ܥܝܫܚ ܠܗ، ܘܐܝܟܐ ܒܪܐ ܠܗ ܐܕܝ حدث، ܓܠܝܢܐ ܕܝܫܘܥ. ܟܠ 6 ܒܝܪܚܐ ܕܛܒܚ، August 6، ܡܢ ܟܠ ܫܢܬܐ ܡܚܬܦܠܐ ܥܕܬܐ ܩܬܘܠܝܩܝܬܐ ܥܐܕܐ ܕܓܠܝܢܐ، حضور لاهوت ܕܡܫܝܚܐ، ܘܐܘܢܓܠܝܘܢ ܕܡܚܘܐ ܠܢ ܪܙܐ ܕܚܝܘܬܐ ܕܡܫܝܚܐ. ܒܬܪ ܡܐ ܕܡܢܘܒܐ ܠܗ ܝܫܘܥ ܡܢ ܬܠܡܝ̈ܕܐ ܕܝܗ، ܠܡܘܬܐ ܕܝܗ ܘܚܫܐ ܘܡܘܬܐ ܕܝܗ، ܫܩܠ ܠܗ ܦܛܪܘܣ ܘܝܥܩܘܒ ܘܝܘܚܢܢ ܐܚܘܢܗ ܘܣܩ ܠܗ ܒܝܗ، ܟܡ ܣܩ ܠܗ ܠܛܘܪܐ ܥܠܘܝܐ. ܘܬܡܐ ܓܠܐ ܠܗ ܝܫܘܥ ܩܡܝܗܝ، ܘܦܬܚ ܚܘܪܐ ܐܝܟ ܫܡܫܐ، ܒܗܝܪܐ ܐܝܟ ܫܡܫܐ، ܘܓܠܗ ܚܘܪܝܗܝ ܐܝܟ ܒܗܪܐ، ܚܘܪܐ ܐܝܟ ܬܠܓܐ. ܫܠܡܐ ܠܘܟܘܢ ܘܪܡܫܘܟܘܢ ܒܪܝܟܐ. مساء الخير. Good evening. ܥܐܕܐ ܕܓܠܝܢܐ ܝܠܗ ܚܕ ܥܐܕܐ مهم ܝܠܗ. ܟܐ ܦܪܩ ܒܝܢܗ ܘܒܝܢ ܥܐܕܐ ܕܒܝܬ ܕܢܚܐ. What's the difference between Epiphany Day and this day today? The transfiguration of Jesus. ܓܠܝܢܐ. ܥܐܕܐ ܕܓܠܝܢܐ ܘܥܐܕܐ ܕܕܢܚܐ. نعم. ܕܢܚܐ ܝܠܗ ܥܡܕܐ ܕܡܪܢ. ܓܠܝܢܐ ܝܠܗ ܚܪܬܐ ܪܘܚܐ ܕܩܘܕܫܐ ܝܠܗ ܕܝܫܘܥ، ܟܡ ܡܚܘܪ، ܟܡ ܥܒܕ ܚܘܐ ܕܬܠܓܐ. ܟܠ ܡܢ ܟܡ ܚܙܐ ܠܗ ܟܐ ܝܠܕ ܝܫܘܥ. ܒܥܡܕܐ ܠܐ ܢܚܬ ܠܗ ܪܘܚܐ ܕܩܘܕܫܐ؟ ܒܥܡܕܐ ܒܠܐ ܢܚܬ ܠܗ. يلا. What's the difference? ܓܠܐ ܠܗ ܓܝܢܐ، ܒܝܢ ܠܗ ܓܝܢܐ. ܡܐ ܝܠܗ ܓܠܐ ܠܗ؟ ܡܐ ܝܠܗ ܓܠܝܢܐ؟ ܡܐ ܝܠܗ ܓܠܐ ܠܗ؟ ܒܝܢ ܠܗ ܓܝܢܐ. ܕܢܚܐ، ܡܐ ܝܠܗ ܕܢܚܐ؟ What's the meaning ܕܢܚܐ؟ What's the meaning Epiphany? It's in English Epiphany, I don't like it. ܕܢܚܐ. ܕܢܚܐ, what's the meaning, the word of ܕܢܚܐ? ܠܐ، ܕܢܚܐ ܬܢܝܬܐ، ܡܐ ܝܠܗ ܕܢܚܐ؟ ܡܥܢܝܬܐ ܕܢܚܐ. ܡܘܪܝ ܐܝ ܙܘܪܐ ܩܠܬ ܡܬܝܬ ܠܗ ܐܝ كبير الموضوع هذا. ܗܘ ܟܗܝܐ ܒܪܩܕܐ، ܠܐ؟ ܡܐ ܝܠܗ ܡܥܢܝܬܐ ܕܕܢܚܐ؟ كمان، ܫܡܫܐ. ܡܢ ܕܢܚܐ، ܡܢ ܐܣܩܬܐ ܕܫܡܫܐ. ܡܐ ܝܠܗ ܕܢܚܐ، ܡܐ ܝܠܗ؟ ܬܢܝܬܐ ܕܢܚܐ. ضباب ܒܗܝܪܐ؟ ܠܐ، ܡܐ ܝܠܗ ضباب ܒܗܝܪܐ؟ ܐܚܢܝ ܥܕܬܐ ܕܡܕܢܚܐ. ܡܐ ܝܘܚ ܥܕܬܐ ܕܡܕܢܚܐ؟ كنيسة المشرق. مشرق، ܡܐ ܐܡܝܪܗ سلام؟ ܐܡܝܪܗ ܕܢܚܐ. ܦܠܛ ܠܗ ܫܡܫܐ. ܦܠܛ ܠܗ ܫܡܫܐ. ܦܠܛ ܠܗ ܫܡܫܐ. ܒܣ ܡܐ ܦܝ ܥܕܬܐ ܕܕܢܚܐ ܝܠܗ كنيسة المشرق. ܥܕܬܐ ܕܡܕܢܚܐ. ܕܢܚܐ حضور إلهي ܝܠܗ. ܓܠܝܢܐ كشف إلهي. حضور، ܚܕܝܪܐ، ܐܟܐ ܓܠܐ ܠܗ. ܝܥܢܝ ܚܕ ܡܢܕܝ ܗܘܐ ܡܟܣܝܐ ܘܓܠܐ ܠܗ. Something is hiding and it's appeared to us. It's open. Like a curtain. When it's closed, it's a dark. And when you open, you see that's the light, or you see someone else behind or front the curtain. Same thing. ܓܠܝܢܐ, transfiguration is ܓܠܐ ܠܗ, is ܠܗ. كأنه ܝܫܘܥ ܠܐ ܓܡܢ ܕܐܡܪܚ ܚܛܝܬܐ ܝܠܗ، ܕܐܡܪܚ ܠܗ ܬܐ ܝܫܘܥ ܢܛܪ ܠܗ ܩܝܢܐ، ܠܐ. ܒܣ معنى ܬܬܝܐ مجازي، ܝܫܘܥ ܟܐ ܒܪܢܫܐ ܓܠܐ ܠܗ ܐܠܗܘܬܐ ܕܝܗ. ܝܥܢܝ، كأنه ܝܘܚ ܡܚܟܘܝܐ ܡܢ ܐܠܗܐ ذات لحظة. كأنه ܐܠܗܐ ܝܠܗ موجود. حضور ܕܐܠܗܐ ܒܣ ܛܘܪܐ. معناته إنه ܐܝܬ ܦܪܨܘܦܐ ܕܝܫܘܥ ܐܝܢܐ تقريبا ܐܝ ܡܚܡܠܐ ܟܠܗ ܒܗܪܐ، ܐܝ ܒܚܙܢ ܒܗܪܐ ܛܠܝܐ، ܚܙܘ ܒܗܪܐ ܐܚܪܢܐ، ܐܝ ܒܚܙܢ. ܐܝܢܐ ܐܝ ܒܡܚܡܠܐ حتى تقريبا ܕܗܝ ܠܗ ܥܒܕܐ ܐܝ glasses، ܐܝ ܒܢܚܙܘܚ ܫܡܫܐ. ܠܐ ܝܠܗ ܗܕܟ؟ ܦܐ ܐܝ ܒܢܚܙܘܚ ܠܗ ܫܡܫܐ. ܒܣ خلال لحظة ذا حضور ܕܐܠܗܐ ܪܒܐ ܗܘܐ ܠܗ. لكن ܒܘ ܦܐܬܐ ܕܬܠܡܝ̈ܕܐ. ܝܥܢܝ ܓܠܐ ܠܗ ܦܐܬܐ ܕܝܫܘܥ، ܬܠܡܝ̈ܕܐ، ܐܝ ܠܐ ܝܠܗ ܝܫܘܥ. ܙܕܥ ܠܗ. ܙܕܥ ܠܗ. ܠܐ ܚܙܐ ܠܘܟܘܢ ܩܠܐ ܡܢ ܥܢܢܐ، ܕܐ ܒܬ ܩܠܐ ܕܥܢܢܐ ܡܢܝ ܝܠܗ. The apostle, they got scared because they heard something different. And suddenly, two prophets with him. ܡܢܝ ܗܘܘ ܐܢܝ two prophets? Who they are? ܠܐ ܡܢ ܕܢܝܐܝܠ ܙܘܪܐ. ܗܘ. Moses. Moses and Elijah. Elijah، ܥܦܝܐ. ܡܘܫܐ ܘܐܠܝܐ. ܡܘܫܐ ܘܐܠܝܐ. ܡܢܝ ܝܠܗ ܡܘܫܐ ܘܐܠܝܐ؟ ܬܡܐ ܠܐ ܐܬܐ ܠܗ ܚܕ ܐܚܪܢܐ ܛܠܗ. أنبياء ܩܕܡܝ̈ܐ. ܡܘܫܐ أنبياء ܩܕܡܝ̈ܐ، ܒܣ ܬܡܐ ܐܢܝ بالذات. Why Moses and Elijah? Why not other, like Zechariah, like Jeremiah, like Isaiah? Why? ܐܟܐ. ܡܘܫܐ ܗܘܐ ܩܕܡܝܐ ܘܐܠܝܐ ܗܘܐ ܐܚܪܝܐ. ܒܬܪ ܩܕܡܝܐ ܡܘܫܐ ܗܘܐ ܩܕܡܝܐ ܘܐܠܝܐ ܗܘܐ ܐܚܪܝܐ، من عهد القديم لعهد الجديد. ܠܐ، ܡܢ ܬܪܘܝ عهد القديم ܝܠܗ. ܒܣ من نهاية العهد القديم. ܡܚܟܐ ܠܗ ܡܢ ܐܠܗܐ. ܣܩܠܗ ܠܛܘܪܐ ܬܪܘܝ. ܡܘܫܐ ܣܩܠܗ ܠܛܘܪܐ ܘܐܠܝܐ ܣܩܠܗ ܠܛܘܪܐ. ܦܐ ܣܩܬܐ ܕܛܘܪܐ ܕܝܗ. ܐܠܝܐ ܒܘܫ ܩܡ ܡܘܫܐ. ܐܠܝܐ ܩܡ ܡܘܫܐ ܝܠܗ؟ نعم. ܕܐܟܝ ܝܠܗ ܩܡ ܡܘܫܐ؟ ܐܠܝܐ ܩܡ ܡܘܫܐ. ܡܘܫܐ ܩܕܡܝܐ ܡܐ ܚܠܘ ܝܠܗ؟ ܕܐܟܝ ܡܫܟܬܐ ܝܥܢܝ ܐܢܫܐ ܝܠܗ ܒܐܡܪܐ ܕܐܡܢܝ ܝܠܗ ܩܕܡܝܐ. ܡܘܫܐ ܝܠܗ ܩܕܡܝܐ. ܡܐ ܡܘܫܐ ܠܐ ܡܢܚܬ ܠܗ ܦܘܩܕܢܐ ܕܐܠܗܐ؟ ܡܘܫܐ ܡܢܚܬ ܠܗ ܦܘܩܕܢܐ ܕܐܠܗܐ. ܐܠܝܐ بعدين ܐܬܐ ܠܗ ܒܬܪܗ ܐܠܝܐ. ܐܠܝܐ ܠܐ ܐܬܐ ܠܗ ܦܘܩܕܢܐ ܕܐܠܗܐ. ܕܐܟܝ ܐܠܝܐ ܒܬܪܗ، ܕܐܟܝ ܐܬܐ ܠܗ ܦܘܩܕܢܐ ܕܐܠܗܐ ܠܐ ܡܘܫܐ؟ ܐܠܝܐ ܠܐ ܡܢܚܬ ܠܗ ܦܘܩܕܢܐ ܕܐܠܗܐ. ܟܡܐ ܐܡܪܢ ܡܘܫܐ ܣܩܠܗ ܠܛܘܪܐ، ܡܚܟܐ ܠܗ ܡܢ ܐܠܗܐ. ܐܠܝܐ ܣܩܠܗ ܠܛܘܪܐ، ܡܚܟܐ ܠܗ ܡܢ ܐܠܗܐ. ܡܘܫܐ ܡܢܚܬ ܠܗ ܦܘܩܕܢ̈ܐ. ܐܟܐ ܡܘܫܐ ܡܚܙܘܝܐ ܬܡܐ ܐܢܝ ܬܪܝ، ܣܒܒ ܡܘܫܐ ܝܩܪܚ ܠܗ توراة. الكتب الخمسة الأولى، ܟܬܒ̈ܐ ܚܡܫܐ ܩܕܡܝ̈ܐ. ܠܐ ܓܡܢ ܕܐܡܪܢ ܡܐ ܝܠܗ ܐܢܝ ܟܬܒ̈ܐ ܚܡܫܐ، ܐܢܐ ܙܝܕܝ. ܘܐܠܝܐ معتبر ܡܢ ܢܒܝ̈ܐ، فإذا التوراة والأنبياء. ܐܬܐ ܠܗ. ܬܡܐ ܐܬܐ ܠܗ، ܝܠܗ مشجع، ܐܚܢܝ ܬܚܡܢܬܐ ܕܝܢ، ܟܒܝܪܐ ܓܗ̈ܬܐ ܟܐ ܡܚܟܝܬܐ ܟܐ ܐܡܪܚ، ܕܗܝܪܐ ܡܘܫܐ، ܕܗܝܪܐ ܐܠܝܐ، ܡܢ ܝܫܘܥ، ܬܐ ܡܫܓܥܝ ܠܗ، لأن ܝܫܘܥ ܒܐܙܠܐ ܝܘܡܬܐ ܐܚܪܝܐ ܒܣܩܐ Jerusalem, is gonna be crucified. They give him encourage, they give him a power. They talk to him about, because it's gonna go be a passion. He's gonna be walking to Jerusalem to be crucified there. And maybe Moses, just an idea. Some people, they said, "Oh, just an idea." They give him a power. They give him encourage to Jesus. ܝܫܘܥ ܠܐ ܣܢܝܩܐ power and courage from the others. His only begotten son. He's our God. ܠܐ ܝܠܗ ܣܢܝܩܐ ܚܕ ܥܝܢ ܠܗ ܘܝܗܒܠ ܠܗ power، ܠܐ. ܬܐ ܡܬܒܬܝ حضور ܕܐܠܗܐ ܬܐ ܬܠܡܝ̈ܕܐ. ܘܐܟܐ ܒܫܪܝܬܐ ܕܐܘܢܓܠܝܘܢ ܡܐ ܐܡܝܪܗ؟ ܒܬܪ ܐܫܬܐ ܝܘܡܬ̈ܐ. So ܐܟܐ ܠܐ ܩܪܚ ܟܬܒܐ ܩܕܝܫܐ. لأن ܐܢ ܕܐܡܪܢ after six days, what's the meaning about the six days? From where? From what? The six days. لأنه ܠܐ ܩܪܝܐ ܟܬܒܐ ܩܕܝܫܐ. ܐܢ ܩܪܝܐ، ܒܐܡܪܚ ܒܬܪ ܐܫܬܐ ܝܘܡܬ̈ܐ، ܝܫܘܥ ܫܩܠ ܠܗ ܐܢܝ 13 ܬܠܡܝ̈ܕܐ ܣܩܠܗ ܠܛܘܪܐ، ܒܬܪ ܡܐ ܡܒܣܡ ܠܗ ܒܪܬܐ ܕܗܘ قائد ܝܐܪܣ، ܝܘܐܪܫ. ܫܩܠ ܠܗ ܬܠܡܝ̈ܕܐ ܘܣܩܠܗ. ܘܫܩܠ ܠܗ ܬܠܬܐ ܡܢܗ ܬܐ ܣܗܕܘܬܐ، ܬܦܬܐ ܣܗܕܘܬܐ ܬܐ ܬܠܡܝ̈ܕܐ ܐܚܪ̈ܢܐ. على طول ܐܢܝ ܬܠܬܐ ܟܒܝܪܐ ܗܘܝܐ ܡܢܗ. ܟܡ ܫܩܠ ܠܗ ܡܒܣܡ ܠܗ ܒܠܬܐ ܕܝܘܐܪܫ، ܫܩܠ ܠܗ ܒܣܬܢܐ ܕܙܝܬܐ، ܘܣܩ ܠܗ ܕܐܗܐ ܠܛܘܪܐ ܕܬܒܘܪ، ܝܠܗ ܐܢܝ ܬܠܬܐ ܬܠܡܝ̈ܕܐ ܡܢܗ. ܦܐ ܬܠܡܝ̈ܕܐ ܟܕ ܚܙܐ ܠܗ ܐܫ ܫܚܠܦܬܐ ܕܝܫܘܥ ܒܗܝܪܐ ܦܬܚ ܡܐܟ ܫܡܫܐ. ܝܥܢܝ ܡܐܟ ܕܐܡܝܪܝ ܛܠܘܟܘܢ، it's suddenly like a flash, like flash camera. When you get the flash camera, if the flash is strong, it's gonna, boom, blind your eyes, right? It's gonna be blind. ܦܐܫ ܟܘܪܐ ܐܢܫܐ، ܬܡܠܗ ܐܢ flash ܡܚܐ ܠܗ. ܗܕܟ ܬܠܡܝ̈ܕܐ ܟܦ ܠܗ ܪܫܝܗܝ ܠܐ ܝܕܥܝ ܡܐ ܥܒܕܝ، ܦܬ ܒܗܪܐ، ܘܓܠܗ ܟܠܗ ܚܘܝܪܐ ܡܫܘܚܠܦ ܠܗ. ܫܘܚܠܦ ܠܗ ܝܫܘܥ. ܬܠܡܝ̈ܕܐ، ܐܝܪܢ ܕܝܘܚ ܐܟܐ ܝܘܚ، ܡܐ ܡܬܚܡܢ ܠܗ، ܐܝܬܢ عيد المظال ܓܒܐ ܕܝܗܘܕܝ̈ܐ. ܗܘܐ ܩܪܝܒܐ عيد المظال. ܦܐ ܐܬ ܥܐܕܐ ܗܘܐ ܩܪܝܒܐ، ܦܐ ܐܡܝܪܗ، ܐܝ ܒܛܠ ܕܝܘܬ ܐܝܬ ܐܟܐ، ܚܙܘ ܠܗ ܬܚܡܠܬܐ ܕܝܗܝ. ܠܐ ܝܕܥ ܠܗ. They don't be focusing who they talking with who. And Peter and John and James, they don't thinking, talking about with who. Oh, there's Moses. Oh, Moses before, 100 years before Jesus. ܘܡܝܬܐ. ܐܢܝ ܬܠܡܝ̈ܕܐ ܝܠܗ ܡܚܟܘܝܐ، كأنه ܚܕ ܡܢܕܝ خيالي. خيالي، ܕܐܟܝ ܐܝ ܡܘܫܐ ܐܟܐ ܘܐܠܝܐ ܐܟܐ. ܡܢܝ ܝܠܗ؟ ܒܣ ܐܢܝ ܬܠܡܝ̈ܕܐ ܠܐ ܝܕܥ ܠܗ ܡܐ ܡܚܟܝ، لأنه ܐܟܐ ܐܝܬܢ حضور ܕܐܠܗܐ. ܡܐ ܕܡܚܟܚ ܝܠܗ حضور ܕܐܠܗܐ. ܡܚܟܚ ܡܢܕܝܢ̈ܐ ܐܠܗܝ̈ܐ. ܘܟܡ ܡܘܣܩ ܠܗ ܝܫܘܥ ܠܛܘܪܐ ܥܠܘܝܐ. ܙܘ ܡܪܟܙ ܠܗ ܟܬܒܐ ܩܕܝܫܐ ܛܘܪܐ ܥܠܘܝܐ. ܛܘܪܐ ܥܠܘܝܐ ܐܢܫܐ ܝܣܩ is high mountain. It's not easy. It's not easy. That's meaning it's gonna be hard for them when they go up to that mountain. It's very hard. They're gonna feel so tired. But with Jesus, it's not tired. Yes. Was it James or Jacob? Jacob. Oh, Jacob. Okay. ܝܠܗ ܣܩ ܠܗ high mountain. It's not easy, that high mountain. They get tired. ܒܣ ܠܐ ܪܓܫ ܠܗ ܬܡܐ، they don't feel that tired because they walking with our God. ܦܐ ܐܟܐ ܝܠܗ رسالة ܛܠܢ ܐܕܝܘܡ. ܡܐ ܩܕ ܐܝܬܢ ܟܗܘܐ ܒܥܠܡܐ، ܐܝܡܢ ܕܗܘܚ ܒܪܚܫܐ ܡܢ ܐܠܗܐ ܠܐ ܟܗܘܚ. ܐܝܡܢ ܕܗܘܐ ܐܠܗܐ ܥܡܢ ܠܐ ܟܗܘܚ. ܐܝܡܢ ܕܛܥܢܚ ܐܠܗܐ ܒܠܒܘ̈ܬܐ ܕܝܢ ܠܐ ܟܗܘܚ. ܟܠܗ ܟܗܘܐ ܦܐܫ ܒܛܝܠܐ ܩܡ ܕܝܫܘܥ. ܦܐ ܟܡ ܡܘܣܩ ܠܗ ܘܠܐ ܓܠܐ ܠܗ ܛܠܝܗܝ ܠܬܚܬ ܛܘܪܐ، ܗܘܠ ܣܩ ܠܗ ܠܛܘܪܐ، ܦܝܫ ܠܗ ܓܠܝܐ ܛܠܝܗܝ ܝܫܘܥ. ܡܐ ܡܥܢܝܬܐ؟ ܟܐܡܪܚ ܠܗ ܒܨܠܘܬܐ، ܒܪܙܐ ܩܕܝܫܐ، ܡܪܡܘܚ ܚܘܫܒܘܟܘܢ ܠܥܠ. ܐܝܡܢ ܕܡܪܡܘܚ ܠܗ ܐܗܐ ܡܪܡܬܐ، ܝܥܢܝ ܥܙܝܙܐ، ܐܝܡܢ ܕܐܬܚ ܠܥܕܬܐ، ܬܚܡܠܬܐ ܚܝ̈ܐ ܕܝܢ ܥܙܝܙܐ ܡܩܪܒ ܠܗ ܬܐ ܐܠܗܐ. ܡܩܪܒ ܠܗ، ܠܐ ܙܕܘܚ. لازم ܩܪܒܚ ܓܒܐ ܕܝܫܘܥ ܟܠ ܬܚܡܠܬܢ ܘعقل ܕܝܢ ܘفكر ܕܝܢ ܘܦܓܪܐ ܕܝܢ ܘܪܘܚܐ ܕܝܢ ܘܓܢܐ ܕܝܢ ܟܠܗ. لازم ܡܫܒܚܐ ܡܨܠܝܐ ܬܐ ܐܠܗܐ. ܠܟܢ ܐܡܝܪܐ ܛܠܘܟܘܢ ܠܐ. ܘܕܐܝܡܢ ܕܥܡܝ ܡܨܠܝ، ܟܕ ܕܚܟܐ ܡܨܠܐ، ܩܡܬ ܣܘܪ ܐܘܪܫܠܡ، ܐܢܝ ܠܟܬܒܐ ܒܐܝܕܝܗܝ، ܘܟܚܡܠܝ ܩܡܗ ܣܘܪ ܝܠܗ، ܘܟܠܗ ܦܓܪܝܗܝ، ܡܘ ܟܐܡܪ ܡܪܝ ܦܘܠܘܣ، ܟܠܗ ܓܢܘܟ، ܘܟܠܗ ܦܓܪܘܟ، ܘܟܠܗ ܪܘܚܘܟ، ܘܟܠܗ عقل ܕܝܘܟ، ܟܠܗ، ܟܠܗ ܡܨܠܐ ܬܐ ܡܪܝܐ ܐܠܗܐ. ܦܐ ܐܢܝ ܝܠܗ ܡܨܠܘܝܐ ܟܠܗ ܦܓܪܐ ܕܝܗܝ، ܗܕܟ ܡܨܠܝ. ܡܥܢܝܬܐ ܟܠܗ ܦܓܪܐ ܕܝܢ ܝܠܗ ܡܚܪܘܟܐ ܕܨܠܘܬܐ. ܥܙܝܙܐ، ܐܢܝ ܟܡܨܠܘܟ، ܝܥܢܝ، مع احترامي ܬܐ ܟܠܘܟܘܢ، ܟܡܨܠܘܟ، ܘܗܘܢ ܚܙܝܐ ܐܢܐ ܒܥܝܢܝ، ܝܥܢܝ، ܟܒܝܪܐ ܡܢ ܐܢܫ̈ܐ ܕܝܢ ܘܐܚܪܢܐ ܐܚܪܝܐ ܟܚܙܚ ܠܗ. ܐܢ ܐܝܕܢ ܒܐܝܕܢ ܪܣܩܬܐ، ܗܘܐ ܬܪܝ ܡܚܟܘܝܐ ܬܡܐ، ܐܝ ܥܘ ܒܒܘܟ ܩܕ ܡܐ ܐܡܪܘܟ؟ ܥܙܝܙܐ، ܗܘ ܕܡܨܠܘܝܐ ܝܠܗ، ܗܘ ܕܡܨܘܪܐ. ܦܐ ܟܐܡܪܝ ܐܒܘܢܐ ܡܨܠܝ ܒܕܠܢ، ܒܘܢܐ ܐܘܟܝ ܡܨܠܝ ܒܕܠܢ، ܐܬ ܡܨܠܝ ܒܕܠܢ. ܠܐ ܓܒܪܐ ܥܙܝܙܝ، ܐܘ ܕܝܩܐ ܘܪܕܝܐ، ܡܨܠܘܝܐ ܦܬܠܗ ܚܕ ܡܢ ܩܘܙܐ، ܐܝ ܡܠܐ ܠܒܫܬܐ. ܐܡܐ ܐܬ ܡܨܠܘܝܐ ܝܠܗ ܕܡܪܩܒ ܐܢܫ̈ܐ. ܦܐ ܐܟܐ ܫܘܬ ܐܝܡܢ ܩܪܒܚ، ܬܪܐ ܟܠ لحظة ܝܠܗ ܝܫܘܥ ܓܠܝܐ ܛܠܢ. ܠܐ ܝܠܗ ܒܣ ܐܕܝܘܡ. ܟܠ لحظة ܐܝܡܢ ܕܩܪܒܚ ܓܒܐ ܕܝܫܘܥ ܒܓܠܐ ܛܠܢ. ܘܐܝܡܢ ܕܗܘܚ ܪܚܘܩܐ ܡܢܗ، ܚܝܢ ܗܘܝܐ ܚܫܟܐ، ܠܐ ܚܙܚ ܒܗܪܐ. Be close to Jesus is gonna be every moment when you live with is transfigurated your life. God bless you. ܐܠܗܐ ܒܪܟ ܠܘܟܘܢ، ܥܐܕܐ ܒܪܝܟܐ ܠܟܠܘܟܘܢ. ألا استيقظوا الساهرين وصلوا، فإن النفوس كسرج ضعيفة تطفئها أي ريح خفيفة، فصلوا كثيرا إذا لا تملوا. تجلى، تعالى، تعالى إلينا، فنحن انتظار وتوق إليك، ليطلع لنا الفجر بين يديك، وينهمر النور منه علينا. إذا انتصف الليل دوى الصياح، وقامت تضيء عذارى النفوس مصابيحهن بلقيا العروس، سيبصرن وجه الحبيب المباح. تجلى، تعالى، تعالى إلينا، فنحن انتظار وتوق إليك، ليطلع لنا الفجر بين يديك، وينهمر النور منه علينا.